ନା ଗୋ ମାମୁଁ, ଇଟା ସେ ବାବୁ। ଇଟା ସେ ବାବୁ। ଇଟା ସେ ବାବୁ। ଘରେ ଘରେ ଅଛୁଁ ଦେଖ, ନା ତ କାଣା ବି କହିଦେବି। ହଁ। ହଁ। କହିଦିଅ। ଇଟା ସେ ବାବୁ। କାଣା ସେ ତୁମେ? ତୋର ଆଖି କାଣା ହେଇଛେ କେଁ? କାଣା ହେଇଛେ? କେତଟା ବୁଝ? ମୁଇଁ କେ ଇଟା କି ପଥର ହେବ? ଇଟା କେ? ମୁଇଁ ଇଟା ଏ କି ପଥର ବାଗେ ଦିଶଛେ ଯେ ଇଟା ସେ ବାବୁ, ଇଟା ସେ ବାବୁ? ଆଗୋ ବୁଆ, ଶୁଇ ପଡ଼। ହଁ, ଶୁଇ ପଡ଼। ଶୁଇ ପଡ଼, ଶୁଇ ପଡ଼। ହେନ୍ତା ନାଇଁ ସେ। ହଁ? ମୁଇଁ ଗୁଟେ ଆଜି ବଡ଼ ବିପଦରେ ପଡ଼ି ଯାଇଛେ। ମୁଇଁ ହେନ୍ତା କହିଲେ ନାଇଁ ବୁଝେ। କେନ୍ତା କହିଲେ ବୁଝେ? ମୁଇଁ ତ ହଉଛେ ଛୁଆ ପୁତାର ମା। ହଁ, ହଁ, ହଁ। ବୁଢ଼ା ବୁଢ଼ୀ ଲୋକ। ହଁ, ହଁ। ମତେ ବି ଟିକେ କମ୍ ଶୁଭୁଛେ। କେନ୍ତା କହିଲେ ସେ ବୁଝବ? ମତେ ଖୁଲି ଖୁଲା କରି କହ। ହେନ୍ତା ବୋଇଲେ ତ କହି ସାର। ଏ ତ ଖୋଲ ବୋଲୁଛେ କେଁ? ଖୁଲି କରି କହ ବୋଇଲେ। ହଏ ରେ, ଏଟା ଖୋଲଲେ ତିନ୍ ଆଙ୍ଗୁଲ ନାଇଁ ହେଇଯିବ କେଁ? ମୁଇଁ ହେନ୍ତା ବୋଲଛେ? କାଣା ସେ? ମା ତୁମକେ ନଙ୍ଗଲୁ ହୋ ବୋଲଛେ। ଖୁଲି କରି କହ ବୋଲଛ କାନି। କପଡ଼ା ଖୋଲା ବୋଲଛେ। କାଣା ସେ? ଏଇ ଗାଲୁ ତୁମକେ ସକାଲ ପାଇଲେ ପିଟବେ। କାଣା ସେ କହ? ହେ ତୁମର ମନର କଥା। ହଁ। ହେ ତୁମର ଦିଲର କଥା। ହଁ, ହଁ। ହେ ତୁମର ଗର୍ଭର କଥା କହ ବୋଲଛେ। ବା, କୁଷ୍ଠ ମାନେ ବି ଗର୍ଭ ହଉଛ। ଜୁହାର ଗୋ ମା କୁଷ୍ଠ। ହେନ୍ତା ନି ସେ ସଖା। ହଁ। ତାହେଲେ କହିଦେମା। କେନ୍ତା ବତରେ କହେମା ଜାନିଛ? କେନ୍ତା ବତରେ? ଏ ଅନ୍ଧାର ରାତି। ଛାଡ଼ି ଦେ, ଛାଡ଼ି ଦେ। ଦୂତୀ ମୋର ଦୁଲୁକେ ଛାତି, ଯାହାକେ ମୁଇଁ ଦେଖିଛେ ସପନ। ସତେ? ଯାହାକେ ମୁଇଁ ଭେଟିଛେ ସପନ। ଗୋ ଦୂତୀ, ସେ ତ ଗୋ ମୋର୍ ପାସେ ନାଇନ। ସପନ ଦେଖିଲେ କେନ୍ତା ଲାଗ୍ସି? କେନ୍ତା ଲାଗ୍ସି? ସପନ ଦେଖିଲେ କେନ୍ତା ଲାଗ୍ସି? ପୁରା ସତେ ବାଗେ ଲାଗ୍ସି। ସତେ ବାଗେ ଲାଗ୍ସି। ସପନ ଭାଙ୍ଗି ଗଲେ ସେ ସପନ କାଣା ପାସେ ଥିସି? ଯେ କେତେବେଲେ ଦେଖିଲୁ ସପନ ଯେ? 1ଟା 12 ବଜେ। ରାତ ବେଲି କି ଦିନ ବେଲି? ଦିନ ବେଲି ହୋ। ଦିନ ବେଲେ କେନ୍ତା ଦିଶସି ରେ? ଦିନ ବେଲି। ନାଇଁ ଦେଖ, ଦିନ ବେଲି ଦିନ ବାଗେ ଦିଶସି। ଦିନ ବାଗେ ଦିଶସି। ହଁ, ହଁ। ଦିନ ବେଲି ଫୋକ୍ ମରା ଦିଶସି। ଆର୍ ରାତ ବେଲି ଦେଖ ପୁରା କଲା ଝାଁ ଝାଁ ଦିଶସି। ହେନ୍ତା। ଅନ୍ଧାର ରାତିରେ ମୋର୍ ଦୁଲୁକେ ଛାତି, ଅନ୍ଧାର ରାତି ଏ ମୋର୍ ଦୁଲୁକେ ଛାତି, ଯାହାକେ ମୁଇଁ ଭେଟିଛେ ସପନ, ଯାହାକେ ମୁଇଁ ଦେଖିଛେ ସପନ, ଗୋ ଦୂତୀ, ସେ ତ ମୋର୍ ପାସେ ନାଇନ। ହଏ ଗୋ ଦୂତୀ, ମୋର୍ ରସବତୀ, ମୋର୍ ପାଚଲା ଲତୀ ଗୋ, ସେ ତ ଗୋ ମୋର୍ ପାସେ ନାଇନ। ସଖା ହୋ, ହେ ମା ଯେନ୍ତା ପାନିର୍ ବିନେ ନାଇଁ ପାରେ ଗୋ ରହି, ମୁଇଁ ବି ହେନ୍ତା ତାହାର୍ ବିନେ ନାଇଁ ପାରେ ନ ରହି। ମା ଯେନ୍ତା ପାନିର୍ ବିନେ ନାଇଁ ପାରେ ଗୋ ରହି, ମୁଇଁ ବି ହେନ୍ତା ତାହାର୍ ବିନେ ନାଇଁ ପାରେ ନ ଜି। ମାନବ ଜନ ମୋର୍ ପରାଣ ଧନ, ମାନବ ଜନ ଏ ମୋର୍ ପରାଣ ଧନ, ତାର୍ ବିନେ ଗୋ ଯିବା ମୋର୍ ଜୀବନ, ତାର୍ ବିନେ ଗୋ ଯିବା ମୋର୍ ଜୀବନ। ଗୋ ଦୂତୀ, ସେ ତ ଗୋ ମୋର୍ ପାସେ ନାଇନ। ହଏ ଗୋ ଦୂତୀ, ମୋର୍ ରସବତୀ, ମୋର୍ ପାଚଲା ଲତୀ, ସେ ତ ଗୋ ମୋର୍ ପାସେ ନାଇନ। ଆଜି ସେହି ଯମୁନା କୂଳରେ କଦମ୍ବ ମୂଳରେ ମୋର ସେ ଚନ୍ଦ୍ରମୁଖୀ ରାଧା ମାଇ ଘରକେ ଦେଖିଛେ। ହେତେବେଲୁ ମୋର ମନ ଠିକ୍ ନାଇଁ ନ ଗୋ ଦୂତୀ। ହେ ମୋର ମାଇ ଘରକେ ଏନ୍ଦବ ବୋଲିକରି ତମକେ ଟିକେ ଡାକିଛେ। ମୋର ମାଇ ଘରକେ ଏନ୍ଦବ ଯୋ। ନା ଗୋ ମାମୁଁ, ଇ ନିଜର ମାଇ ଘରକେ? ହଁ। ନିଜର ମାଇ ଘରକେ? ହଁ। ରାଧା ତ ତୁମକେ ଭଞ୍ଜା ବୋଲସନ୍। ହଁ, ଭଞ୍ଜା ବୋଲସନ୍। ରାଧାକେ ତୁମେ ମାଇ ବୋଲସ। ମାଇ ବୋଲସି। ଇ ତୁମର ଟୁଡ଼େ ପାପ କଥା କେନ୍ତା ଆସୁଛେ? କାଁ ପାପ କଥା କହେଲି? ହଁ, ହ୍ୟାଲୋ। ମୁକୁନ୍ଦ ନାଗ, ମୋର ଗୋଟେ ପ୍ରଶ୍ନ। ହଁ। ଯେ ଭଗବାନ ଭକ୍ତମାନଙ୍କୁ ଆଶୀର୍ବାଦ ଦେଇକରି ଫଟୋ ମାନେ ସବୁଥି ଯେନ୍ତା ହାତ ଟେକି ଥିସନ୍। ହଁ। ଯେନ୍ତା କି ସୀତାରାମ। ସୀତାରାମ ଏନ୍ତା ହାତ ଟେକିକରି? ହାତ ଟେକି ଥିସନ୍। ହଁ। କିନ୍ତୁ ରାଧାକୃଷ୍ଣ କାଁ ହେଲା ପ୍ରେମ ଯୁଗଳ ଭଲିଆ ଥାଇକରି ତ ଆମେ ବଇଁଶୀ ଫୁକିକରି ଥିସନ୍। ବଇଁଶୀ ଧରିକରି ଥିସନ୍, ରାଧାକୃଷ୍ଣ ହାତ ଟେକିକରି ନାଇଁ ଥନ୍। ନାଇଁ ଥନ୍। ହଁ। ଏଟା ଗୋଟେ ପ୍ରଶ୍ନ। ହଁ। ଓ ଆର୍ ଗୋଟେ ପ୍ରଶ୍ନ ହେଲା ମୋର ଯେ ହନୁମାନ କାଁ ହେଲା ପାଞ୍ଚଟା ମୁହଁ ହେଲା? ପଞ୍ଚମୁଖୀ ହନୁମାନ। ପଞ୍ଚମୁଖୀ ହନୁମାନ କାଁ ହେଲା? ଆର୍ ପାଞ୍ଚଟା ମୁହଁ କାଁ କରି ହେଲା? କାଁ କରି ହେଲା? କେନ୍ କାରଣରୁ? କେନ୍ କାରଣ? ହଉ, ଠିକ୍ ଅଛି। ଏଟା ଟିକେ ବୁଝାବେ। ତେଣୁକରି ସଖା, କାଣା ହେଇଛେ ଜାଣିଛ? ଅତି ସୁନ୍ଦର ଭାବରେ ଆଜ୍ଞା 50 କୋଟି ଭାରତ ମୁଦ୍ରା ପ୍ରଦାନ କଲେ ଯେ ସବୁବେଳେ ତ ଭକ୍ତର ଲାଗି ଭଗବାନ ଅଛନ୍ ଏବଂ ସୀତାରାମ ହାତ ଟେକିକରି ଦଉଛନ୍। ହଁ। ହେଲେ ରାଧାକୃଷ୍ଣ ବଇଁଶୀ ଧରିକରି କାଇଁ ହେଲା ଯେ ପ୍ରେମ ଯୁଗଳରେ ଠିଆ ହେଇକି। ଆଉ ଗୋଟେ ପ୍ରଶ୍ନ କଲେ ଯେ ହନୁମାନର ପାଞ୍ଚଟା ମୁଣ୍ଡ କାଇଁ ହେଲା ଯେ ପଞ୍ଚମୁଖୀ ହନୁମାନ ହେଲା? ହେଁ? ଯାହା ଜାନମା କହେମା। ତେଣୁକରି ଦୂତୀ ଗୋ। ହଁ। ଏ କଥା କହି ସାରିଲା ପରେ ତମେ ଯେନ୍ଟା କହେବାର କଥା କହେବ। ଯା ଜାଣିଛ। କହି ତ ଦିଅ। ତେଣୁକରି କାଣା ହେଇଛେ ଜାଣିଛ? କାଣା ହେଇଛେ? ତେଣୁକରି ହୟ, ଯାହା ଜାନମା କହେମା। ତେଣୁକରି ଦୂତୀ ଗୋ, ଆଗୋ ଶୁଣ ଶୁଣ ସଜନୀ ଗୋ, ମୋର୍ ପରାଣ ମିତ। ଏ ଯାହା ପୁରାଣ ବିଖ୍ୟାତ, ମୁଇଁ କହିଦେମି ସତ। ଆଜ୍ଞା ତ୍ରେତୟା ଯୁଗର କଥା, ତ୍ରେତୟା ଯୁଗର କଥା ଶୁଣ ମନ ଦେଇ। ଏ ଗୋଟି ଗୋଟି ବୁଝାଇବି ଶୁଣ ଆହେ ବାପ ଭାଇ। ତ୍ରେତୟା ଯୁଗରେ କାଣା ହେଇଛେ? କାଣା ହେଇଛେ? ମାତା ସୀତାକେ ହରେଇ ଦେଲେ କିଏ? ରାମଚନ୍ଦ୍ର ଭଗବାନ। ଯେତେବେଳେ ରାବଣ ସୀତାକେ ନେଇଯାଇଛି, ସେ ସମୟରେ ବାନର ସହିତ ମିତ୍ର ହେଲେ, ସୁଗ୍ରୀବ ସହିତ ମିତ୍ର ହେଇକରି ବାନର ସୈନ୍ୟକେ ନେଇକରି ସେତୁବନ୍ଧ ବାନ୍ଧିକରି ଭଗବାନ ଗୋଟେ ଜାଗାରେ ଅଛନ୍। ଯେତେବେଳେ ଅଛନ୍, ସେଇ ଜାଗାରେ କାଣା ହେଇଛେ? କାଣା ହେଇଛେ? ବାବୁରେ, ଯେ ରାବଣ, ଦେବତାଙ୍କର ମାୟା, ଅସୁରଙ୍କର ମାୟା, ଭଗବାନ ବି ଜାନି ନାଇଁ ପାରିଲେ ଦିଦି। ତେଣୁକରି ଅସୁର କାଣା କହିଲେ? ରାବଣକେ କହିଲେ, ହଁ। ଆଜ୍ଞା ନୈକେଶୀ ରାବଣର ମାତା ତାକୁ କହିଲେ ଟି ଜାଣ। ପାତାଳ ପୁରକୁ ଯାଇ କହ ହେ ବହନ। ରାଜୀବ ଲୋଚନ, ରାଜୀବ ଲୋଚନ ରାମ ହେ ଦୁର୍ବାଦଳ ଶ୍ୟାମ, ଦୁର୍ବାଦଳ ଶ୍ୟାମ। ଯେତେବେଳେ କର୍ଣ୍ଣ ମରିଗଲେ, ହେ, ଇନ୍ଦ୍ରଜିତ ମରି ଯାଉଛନ୍, ସେ ସମୟରେ ମାତା ନୈକେଶୀ ଯାଇକରି ରାବଣକେ କହେଲେ, ଏ ପୁତ୍ର, ତୋର ଆଉ ଗୁଟେ ଭାଇ ଅଛେ କିଏ? ପାତାଳପୁରରେ ଅଛେ ମହିରାବଣ। ମହିରାବଣକୁ ଯାଇ କହିଲେ ଟି ଜାଣ, ମାୟା ବିଦ୍ୟା ଶିଖିଥିଲା ସେ ମହିରାବଣ। ଜୟ ରାମ ହେ ରାଜୀବ ଲୋଚନ, ରାଜୀବ ଲୋଚନ ରାମ ହେ ଦୁର୍ବାଦଳ ଶ୍ୟାମ, ଦୁର୍ବାଦଳ ଶ୍ୟାମ। ମହିରାବଣ ଆସିକରି ପ୍ରବେଶ ହେଇଗଲା ଲଙ୍କାରେ। ରାବଣ କହିଲା, କେନ୍ କାରଣରୁ ମତେ ଡାକଲ? ରାବଣ କହିଲେ, ନାଇଁ, ସେଇ ଅଯୋଧ୍ୟା ଦେଶର ରାଜା ଦଶରଥଙ୍କର ରାଜାଙ୍କର ପୁତ୍ର ରାମଚନ୍ଦ୍ର, ତାଙ୍କର ପତ୍ନୀ ସୀତାକେ ମୁଇଁ ହରଣ କରି କରି ଆନଲି, ଅପହରଣ କରି କରି ଯେତେବେଲେ ଆନଲି, ହଁ। ସେତୁ ବନ୍ଧ ବନ୍ଧା ହେଲା, ଏନ୍ତା ତାଙ୍କର ଯୁଦ୍ଧ ବାବଦ ସବୁ କିଛି କହିକି କର ଦୂଷଣ କେତେ କେତେ ବୀରମାନେ ସବୁ। ଆଚ୍ଛା, ଆଚ୍ଛା, ଆଚ୍ଛା। ଏବଂ ତେଣୁକରି ଭାଇ, ଅତି ଦୁଃଖର ସହିତ ମୁଇଁ ତୋତେ ଡାକୁଛେ ଆର୍ ଡାକିଛେ ମୁଇଁ। ତାପରେ ମହିରାବଣ ବୋଲଛନ୍, ତୁଇ ଚିନ୍ତା ନାଇଁ କର, ତୁଇ ଚିନ୍ତା ନାଇଁ କର, ତାର ଉପାୟ କରୁଛେ ମୁଇଁ। ସେଇ ଜାଗାରେ ବିଭୀଷଣ କାଣା ବୋଇଲେ ଜାଣ? କାଁ ବୋଇଲେ? ବିଭୀଷଣ ବୋଇଲେ, ହଁ। ଏ ହନୁମନ୍ତକୁ ଯେ ଦେଖ ବିଭୀଷଣ ଯେ କହଇ, ମହିରାବଣର ମାୟା ଏ ଜାଣି ନ ପାରିବେ କେହି। ଜୟ ରାମ, ଜୟ ରାମ ହେ ରାଜୀବ ଲୋଚନ, ରାଜୀବ ଲୋଚନ ରାମ ହେ ଦୁର୍ବାଦଳ ଶ୍ୟାମ। ବିଭୀଷଣ ବୋଇଲେ ହନୁମାନକେ, ଯେହେତୁ ମହିରାବଣ ଆସୁଛେ, ମହିରାବଣର ମାୟାକେ କିହେ ନାଇଁ ଜାନି ପାରନ୍ ବୋଇଲେ। ମହିରାବଣ କେନ୍ତା ବତ୍ର ମାୟା କରବା ଯେ କିହେ ନାଇଁ ଜାନି ପାରନ୍ ବୋଇଲେ। ସେନ ହନୁମାନ କାଣା କଲା? ନିଜର ଲାଞ୍ଜରେ ନିଜର ଲେଙ୍ଗକେ ଗୁରେ ଗୁରେ କରି, ଗୁରେ ଗୁରେ କରି, ଗୁରେ ଗୁରେ କରି ଗୁଟେ ଘର ବନାଲା। ଆଚ୍ଛା, ଆଚ୍ଛା, ଆଚ୍ଛା। ଆର୍ ସେ ଭିତରେ ରାମ ଏବଂ ଲକ୍ଷ୍ମଣକେ ନେଇକରି ସେ ଜାଗାରେ ରହିକରି ହନୁମାନ ବାର ଦୁଆରେ ଜୁଗିକରି ରହିଲା। ଆଚ୍ଛା, ଆଚ୍ଛା। ତେଣୁ କାଣା ହେଇଛେ? କାଣା ହେଇଛେ? ମହିରାବଣ ଆସିଣ ଆଜ୍ଞା ପ୍ରବେଶିଲା ଜାଣ। ଦେଖୁଛି ଯେ ଭିତରକୁ ଯାଉଅଛି ବିଭୀଷଣ। ଜୟ ରାମ ସୀତାରାମ ହେ ରାଜୀବ ଲୋଚନ, ରାଜୀବ ଲୋଚନ ରାମ ହେ ଦୁର୍ବାଦଳ ଶ୍ୟାମ, ଦୁର୍ବାଦଳ ଶ୍ୟାମ। ସବ୍ ପଲେଇଛନ୍, କାଁ କରବ? ହଁ, ତେଣୁକରି କାଣା ହେଇଛେ ଜାନିଛ? ଯେ ମହିରାବଣର ମାୟା, ମହିରାବଣ ବୋଇଲା, ମୁଇଁ ଯଦି ଯୁଦ୍ଧ କରମି, ମୁଇଁ ଯଦି ଯୁଦ୍ଧ କରମି, ହନୁମାନ ନ ହାରି ଯିମି। ଆଚ୍ଛା। ହେଲେ ମୁଇଁ ମାୟା ସହିତରେ ରାମ ଏବଂ ଲକ୍ଷ୍ମଣକେ ନେଇକରି ଯିମି ବୋଇଲା। ରାମ ଏବଂ ଲକ୍ଷ୍ମଣକେ ନେଇକରି ଯିମି ବୋଇଲା। ଦେଖଲା ଯେ ଖାଲି ବିଭୀଷଣ ଛଡ଼ା ଅନ୍ୟ କିହେ ସେ ଗୃହକୁ ପ୍ରବେଶ କରିପାରିବେ ନାହିଁ, କିହେ ନାଇଁ ଯାଇପାରବା। ନିଜେ ବିଭୀଷଣ ରୂପ ହେଲା ମହିରାବଣ। ପ୍ରବେଶ ହୋଇ ମିଳିଲା ଦେଖ ଦେଖ ସେ ଭୁବନ। ଜୟ ରାମ, ଜୟ ରାମ ହେ ରାଜୀବ ଲୋଚନ, ରାଜୀବ ଲୋଚନ ରାମ ହେ। ଶୁଣ, ଏ ପ୍ରଶ୍ନଟେ ହେଇଛେ ଆଜ୍ଞା। ତାରପରେ ଚେଷ୍ଟା କରମା। ନାଇଁ କେଁ? ଗୁଟେ ମ୍ୟାଚ୍ଟେ ରଖବାର କଥା, ମୋର୍ ହିସାବେ ମ୍ୟାଚ୍ଟେ ରଖବାର କଥା, ସୁନା ମସେ କି ଦି ମସା, କେନ୍ ସାଇକେଲଟେ କି ଟିଭିଟେ ରଖବାର କଥା। ତାରପରେ ମୁକୁନ୍ଦ ଯୁଦ୍ଧ କରୁଛେ କି ନି କରୁଛେ ଦେଖମା। ଗୁଟେ ଡଁଡ଼, ଗୁଟେ ରାଧା, ଗୁଟେ ହାଲ ଟାଣ, ଗୁଟେ କୃଷ୍ଣ, ଏନ୍ତା ମ୍ୟାଚ୍ ରେ ସେନ। ଆମର ପାକିସ୍ତାନ ଇଣ୍ଡିଆ ହିସାବେ ତ କ୍ରିକେଟ ଖେଲୁଛୁ, କେତେ କେତେ ସିଲ୍ କପ୍ ନେଇ ଯାଉଛନ୍, ଆର୍ ଇଟା ଗୁଟେ ମ୍ୟାଚ୍ ଟେ ରଖବାର କଥା। ପ୍ରଶ୍ନ ମାନେ ଲେଖ, ଠିକ ଅଛେ। କହେମା ଯାହା ଚେଷ୍ଟା କରମା। ତମେ ଯେହେତୁ ଆଜ୍ଞା ଯୋଡ଼େ ପ୍ରଶ୍ନ କରିଛନ୍, ତାକର ପରେ ଇଟା ପ୍ରଶ୍ନ କହେମା। ସେଟା ତ, ଏଇଟା ତ ଏନ୍ତା ଚାଲିଛେ ନ। ପୁରାଣ ଶାସ୍ତ୍ର। ପୁରାଣ ଶାସ୍ତ୍ର ଗୁଟେ ଅଗମ୍ୟ ଜିନିଷ ଆଜ୍ଞା। ଟିକେ ରହୁ, ଡିସ୍କସ ନିଅ, ଡିସ୍କସ ନିଅ। ଆମର ଡଁଡ଼ ହିସାବେ ଯିମା, ଯାହା ଜାନିଥିବା ତାହା କହେମା। ହଁ, ଯାହା ଜାନିଥିବା ତାହା କହେମା। କେତେ ଦୂର ଯେ ପଲେଇ ଯାଇଥିଲା ନ, ତମର ଲାଗି ଫେର ଭୁଲି ଗଲି ନ ସେଟା। ତେଣୁ କରି କାଣା ହେଇଛେ ସଖା? ହଁ, ସେ ମହିରାବଣ ଯେତେବେଲେ ଭିତରକେ ଗଲା ଏବଂ ରାମ ଲକ୍ଷ୍ମଣକେ ଚୁରେଇ କରି ନେଇଗଲା। ରାମ ଏବଂ ଲକ୍ଷ୍ମଣକେ ଚୁରେଇ କରି ନେଇଗଲା। ଏଇଟା ସମସ୍ତେ ଜାଣିଛନ୍ତି ଯେ ମହିରାବଣ ଚୁରେଇ କରି ନେଇଗଲା। ଯେ ବିଭୀଷଣ ଆସିଲେ, ବିଭୀଷଣ ଆସିବେ ଗେ ଆଜ୍ଞା କହିଲେ ଟି ଜାଣ। ଏ ସୁରକ୍ଷିତ ଅଛନ୍ତି କି ସେ ରାମ ଲକ୍ଷ୍ମଣ? ତେଣୁକରି କାଣା ହେଇଛେ ସଖା, ଯେ ଯେତେବେଲକେ ବିଭୀଷଣ ଆଇଲେ ଆର୍ ପଚରଉଛନ୍ ହନୁମାନକେ, ହଁ। ଯେ ରାମ ଲକ୍ଷ୍ମଣ ଭଗବାନଙ୍କର ଦର୍ଶନ ସବୁବେଳେ ବିଭୀଷଣ କରୁଛନ୍। ଯେ ଆସଲେ ଯେତେବେଲେ ହନୁମାନ ଠିଆ ହେଇଥିଲେ, ତମେ ତ ଇହାଦେ ଜଷ୍ଟ ଯାଇଥିଲ, 5 ମିନିଟ 6 ମିନିଟ ନାଇଁ ହେବାର ତମେ ଯାଇଥିଲ, ଆର୍ ଇହାଦେ ତମେ ବର୍ତ୍ତମାନ ଫେର ଆସଲ ନ। ବିଭୀଷଣ ବୋଇଲେ, ସରିଗଲା, ସବୁ ସରିଗଲା। ତେଣୁକରି ଯାହାର ଲାଗି ତମେ ଏଇ ଲାଞ୍ଜରେ ଗୋଟେ ଘର ବନେଇଥିଲ, ତାକୁ ସୁରକ୍ଷିତ ଦେବି ବୋଲିକରି ଦେଇ ନାଇଁ ପାରଲ ବୋଇଲେ। ଦେଖିଥିଲେ ଭିତରକେ ଯେ ଗଲେ ଯେ ରାମ ଲକ୍ଷ୍ମଣ ନାଇନ, ପାତାଳ ଗମା ହେଇକରି ପାତାଳପୁରକେ ନେଇଯାଇଛେ, ସେ ମହିରାବଣ ନେଇଯାଇଛେ। ମହିରାବଣ ଯେତେବେଲେ ନେଇଯାଇଛେ, କେନ୍ତା କରସି ବୋଇଲେ ବାବୁରେ, ତାରପରେ ହନୁମାନ ନୁରି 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 ଯାଉଛନ୍। କେନିକେ? ମହିରାବଣ ନିକେ ପହଞ୍ଚିଲେ। ଯେତେବେଲେ ତାର ଦେଶକେ ଯାଇଛନ୍ ବାବୁରେ, ଏକ ବାନର ସେଠାରେ ଜୁଗୁଆ ଅଛଇ। ଏ ହନୁମାନକୁ ଦେଖିଣ ତୁଇ କିଏ ରେ ବୋଲଇ। ସଖା, ଯେ ହନୁମାନକେ ଦେଖିଲେ, ଯେ ହନୁମାନ ଦେଖିଲେ ଯେ ତାକର ବାଗରେ ହନୁମାନ ଗୋଟେ ସେନ ଜୁଗୁଆ ଅଛେ। ଆଚ୍ଛା, ଆଚ୍ଛା, ଆଚ୍ଛା। ତାକର ବାଗରେ ହନୁମାନଟେ ସେ ବାର ଦୁଆରେ ଜୁଗୁଆ ଅଛେ। ତାପରେ ତୁଇ କିଏ ବୋଲସନ୍? ସେମାନେ ପରିଚୟ ଦେଲେ ଯେ ମୋର ନାଁ ହନୁମାନ ଏ ବୋଇଲେ କି। ସେମାନେ କାଁ ବୋଇଲେ? ମୋର ନାମ ମକରଧ୍ୱଜ, ତୁମେ ହେବ ପିତା ମୋର। ମୋର ନାମ ମକରଧ୍ୱଜ, ତମେ ହେବ ପିତା ମୋର। ଜୟ ସୀତାରାମ, ରାଜୀବ ଲୋଚନ ରାମ, ଦୁର୍ବାଦଳ ଶ୍ୟାମ। ହେଲେ ମୁଇଁ ତ ମହିରାବଣର ଗେଟ୍ ଜୁଗୁଆ ଅଛେ। ହଁ। ମତେ ଏନ୍ତା ମତରେ ଗୋଟେ ବିଧାଟେ ପିଟ ଯେ ମୁଇଁ ବେହୋଶ ହେଇଯିମି, ତାପରେ ଭିତରକେ ଯିବ। ହନୁମାନ ଭିତରକେ ପଲେଇ ଗଲେ। ସେ ଜାଗାରେ ମା କାମାକ୍ଷୀ ଦେବୀ ଅଛନ୍ ଯେ ରାମଚନ୍ଦ୍ରକେ ସେନ ବଲି ଦେବେ। କିଏ? ମହିରାବଣ। ମା କାମାକ୍ଷୀ ଯେତେବେଳେ ଅଛନ୍, ସେ ଜାଗାରେ ପାଞ୍ଚଟା ଦୀପ ଜଳୁଛେ। ଆଚ୍ଛା, ଆଚ୍ଛା, ଆଚ୍ଛା। ପୂର୍ବ, ପଶ୍ଚିମ, ଉତ୍ତର, ଦକ୍ଷିଣ ଏବଂ ସେ ମା କାମାକ୍ଷୀଙ୍କର ମୁଣ୍ଡରେ ଗୋଟେ ଦୀପ ଜଳୁଛେ। ଆଚ୍ଛା, ଆଚ୍ଛା। ପାଞ୍ଚଟା ଦୀପ ଯେ ଜଳୁଛେ, ପାଞ୍ଚଟା ଦୀପ ଯଦି ଏକତ୍ରିତ ହେଇପାରେ, ତାରପରେ ଯେ ମହିରାବଣ ମରବା। ଆଚ୍ଛା, ଆଚ୍ଛା। ନାହେ ତ ମହିରାବଣ ନାଇଁ ମରେ। ହଁ। ଇଟା ମା କାମାକ୍ଷୀ କହିଲେ। ହଁ। ହେଁ? ସେ ପାଞ୍ଚଟା ଦୀପକେ ଏକତ୍ରିତ କରବାରକେ ଆଜ୍ଞା ହନୁମାନ ସେ ଜାଗାରେ ପଞ୍ଚମୁଖ ହେଲେ। ଗରୁଡ଼ ବରାହ ଦେଖ ଆମର ନୃସିଂହ ଯେ ଭଲେ।